COVID-19 i runvennak ding caah zeitindah kan kut thiang te kan i ṭawl lai? Kan i ṭawl tikah a tlawm bik second 20 i ṭawl ding si lai. Cun kan kut a cunglei tiin kan kutdong in kan siapi kan kut karlak cun ka tiang hi ṭawl si lai. Tiin tiin thiang tein i tleuh ṭhan ding. Kan i tleuh dih in khan kan i ṭawl dih in khan towel a thiangmi silole tissue thiangmi in i hnawh ṭhan ding. Hakha Net nih lunglawm tein nan kut kan i tlaih hna. Tutan Hakha Net nih thawng kan rak chim dingmi a tlangpi ka rak chim lai. CNP party nih Pu Lal Muang Cung cu Central Party Vice Chairman le Chin Ramkulh Party Chairman ah an thim. Chin Ramkulh cozah kum nga chung kan i hruainak ah sangthar satmi hi ṭuan a har cem tiah Salai Lian Luai nih a chim. Hakha khuachung siangsangrun dihlak ah ralkap hna nih rungrul thahnak sii an kahpiak hna. Palawa peng dah ti lo cu Chin ramkulh chungah United Democratic Party in palai an i cuh dih lai. Palai aa cuh ding zong July thla dih lei ah an i fiang cang lai. Hakha ah tangkua le tanghra sianginn kai hram an thok cang. Rakhine ramkulh an khuachung ah ralzaam dirhmun in a ummi Chinmi caah facang tun zakhat an phawtzamh. General Min Aung Hlaing nih AA doh an duh ahcun CNF CNA bawmhnak ka pek lai timi hi kanmah hmanh nih kan thei lo tiah Dr. Sui Khar nih a chim. AA le Myanmar ralkap kahdohnak ruangah rian kan ṭuannak ah an kan hnuarter ngai tiah Chief Minister Salai Lian Luai nih a chim. Tualsung thawng ka rak chim lai. CNP party nih Pu Lal Muang Cung cu Central Party Vice Chairman le Chin Ramkulh Party Chairman ah an thim. CNLD party nih party nawl a zul lo tiah Thantlang peng party chairman sinak in le party chungtel sinak in an chuahmi Pu Lal Muang Cung cu CNP nih Central Party Vice Chairman 1, Chin ramkulh chung CNP party chairman le Thantlang peng CNP party chairman ah an thim lawng si loin thawhni kum 20 kum thimnak ah CNP in ramkulh hluttaw number 1 ah aa zuam lai tiah CNP Central Party lutlai Salai A Htun Min sin in kan theih. Salai A Htun Min nih Pu Lal Muang Cung hi kanmah party chung in aa zuam lai. Party chung in aa zuam ding lawng si loin CNP Central Party Vice Chairman 1, Chin State chung CNP Party Chairman le Thantlang Peng CNP Party Chairman zong a tlaih chih lai. Amah hi CNP in ramkulh hluttaw number 1 ah aa zuam lai. Teinak zong ka hmuh hrimhrim lai timi zumhnak kan ngei tiah The Hakha Post ah a chim. Thonghnih kum 20 kum Myanmar ram thimnak ah CNP party in Magway ramṭhen Rakhine ram ah Chin Affair Minister le Chin ramkulh ah ramkulh hluttaw number 1 ah an i cuh lai tiah thawng kan theih. Cun Pu Lal Muang Cung nih a hramthawk ahcun mizapi nih nan theih cio bangin CNLD in aa zuam ding ka rak si asinain party chungah i hmuh thiam lonak le kan ruahnak aa dannak a um caah party chungin chuah ka si. Atu ah Chin National Party sinin sawmnak ka dong i keimah zong nih ka cohlan. Ka cohlan cang caah Thantlang peng ramkulh number 1 in kaa zuam lai. Teinak zong ka hmuh hrim ko lai tiah ruahchannak ka ngei. A ruang cu CNLD in ka rak cawlcanghnak hi a caan a sau ngai cang. Khuanu khuapa a tam deuh nih an kan dirpi ko lai. Cun CNLD in EC member vialte zong kanmah CNP ah an rak ra dih. Ruahchannak tampi kan ngei ko tiah The Hakha Post ah a chim. CNP hi a liamcia kum 2019 ah rak dirhmi party a si i Magway ramṭhen Asu Chin rambunh pakhat zong a si tiah kan theih. Chin ramkulh cozah kum nga chung kan i hruainak ah sangthar sammi hi ṭuan a har cem tiah Salai Lian Luai nih a chim. Chin ramkulh cozah kum nga chung kan i hruainak i kan tuahṭuanmi chungah sangthar sammi kong hi ṭuan a har cemmi le tlaih a har cemmi a si tiah Chin ramkulh Chief Minister Salai Lian Luai nih a chim. Kum nga chung kan i hruainak ah hin harnak kan tonmi tampi a um. Cu harnak kan tonmi chungah a har khun tiah ka ruahmi le ka tonmi pakhat a um. Cucu zeidang si loin Hakha Sangthar satmi kong ah hin a si. Hakha cu Chin ramkulh chung i kan khuapi a si. Kan khuapi a si caah khua dang le hmun dang ramdang hna nih zohchun awk tlak si ding in ser ding ah rian kan ngei. Hi a si caah sangthar hi kan samhnak zong a si. Hi sangthar kan samhnak ah khuanu khuapa lei sin ah nawlhalnak le bia i ruahnak tete zong kan ngei ko nain kan vun ṭuan taktak tikah khuanu khuapa lei in soiselnak le thangchiatnak lawngte a chuak tikah a har khun ko tiah Pu Salai Lian Luai nih a chim. Cun cozah leikap nih upadi ning loin hmun le hma kan i cuhmi a um lo. Khuanu khuapa hna sinah ruahnak hal ta le bia i ruah ta hnu ah kan tuah ṭuanmi a si tiah Salai Lian Luai nih a chim chap. NLD party Chin ramkulh cozah i kum nga chung an hruainak ah Falam peng Sangli samṭhannak ding caah vawlei hmun eka a thawng leng timh a si. Cun Hakha ah vawlei hmun eka 676 zong mizapi sinah an pek i NLD party Chin ramkulh cozah i kum nga chung an hruainak ah Falam peng Sangli samṭhannak ding caah vawlei hmun eka a thawng leng timh a si. Cun Hakha ah vawlei hmun eka 676 zong mizapi sinah an pek i cawmcawhfung an zuh i an zorh hna tiah kan theih. Chief Minister Salai Lian Luai hi 2020 kum Myanmar ram thimnak ah Falam peng NLD ramkulh number 2 in aa zuam ṭhan lai tiah thawng kan theih. Ṭainak a si. Hakha khuachung siangsangruun dihlak ah ralkap hna nih rungrul thahnak sii an kahpiak hna. Hakha khuachung siangsangruun dihlak ah ralkap hna nih rungrul thahnak sii an kahpiak hna tiah sianginn ṭuanvo ngeitu sinin July ni 20 ah kan theih. Basic Education High School Number 1 sianginn sianguk changtu Sayamah Cing Si nih ralkap hna nih kan sianginn July ni 20 in hon a si lai caah hman dingmi khaan pawl dihlak le meeting tuahnak khaan pawl le thingkung tang i dinhnak ṭhutdan pawl rungrul thahnak sii an kan kahpiak dih hna. Tanghra le tangkua sianginn khaan caah khaan 20 le khaan hnih kan timhtuah. Zarhkhat dan in an kai hna lai. Kut ṭawlnak zong ṭha tein kan tuahpiak dih hna. An ṭhutnak zong pe thum dan in kan tuahpiak hna tiah The Hakha Post ah a chim. Basic Education High School Number 1 sianginn luh tikah nu a simi nih hni vanh bu in luh ding, sakat tawi le bangbi he sianginn luhchuah lo ding a si lai. Sianginn luh tikah peruk dan in luhchuah ding a si lai. Face mask i huh loin sianginn luhchuah a ngah lai lo tiah Basic Education High School Number 1 sianginn luhchuah gate hngaktu Daw Van Ni Zing nih The Hakha Post ah a chim. Cu lawng si loin Basic Education High School Number 3 sianginn uk changtu Saya Chum Ar nih ralkap pawl nih siangsangrun sianginn dihlak ah rungrul thahnak sii an kan kahpiak dih. Siangngakchia hna nikhat ah suimilam 4 cacawn ding a si lai caah period panga in kan ṭhen i zingka suimilam 9 in 12 tiang cacawn a si lai i chunhnu zongah suimilam 1 in 2 tiang hrawng cawng a si lai. Suimilam 4 chung nikhat ah a si lai tiah The Hakha Post ah a chim. Palawa peng dah ti lo cu Chin ramkulh chungah UDP in palai an i cuh dih lai. Palai aa cuh dingmi zong July thla dih lei ah an fiang cang lai. Palawa peng dah ti lo cu Chin ramkulh chungah UDP in palai an i cuh dih lai. Palai aa cuh dingmi zong July thla dih lei ahcun an fiang cang lai tiah kan theih. Hi kong he pehtlai in Hakha peng UDP Chairman Pu Ni Hu nih Palawa peng dah ti lo cu Chin ramkulh peng dihlak ah UDP in palai kan i cuh dih lai. Palawa peng hi a buaibai ruangah duhning in kan cawlcang kho lo. Cun palai caah kan thimmi hna zong hi cunglei CEC ah kan kuat dih cang nain CEC lei nih thawng an kan thanh rih lo. Kanmah kan ruah ning ahcun July thla dih lei ah an kan thanh khawh lo hmanh ah August thla zarhkhatnak ahcun an thanh te ko lai tiah kan zumh. Cunglei nih an kan fianh bak in biatak tein cawlcangh zong kan i tim tiah The Hakha Post ah a chim. Party cheukhat in Chin ramkulh chungah palai aa duh dingmi hna cu an fiang dih cang nain a fiang rih lomi party zong an um rih tiah kan theih. Hakha ah tangkua le tanghra sianginn kai hram an thawk cang. Thonghnih kum 20, thonghnih 21 cawn kum cu Hakha Basic Education High School number 1, number 2, number 3, number 4 sianginn hna cu thonghnih kum 20 July thla 21 thawk in siangsang run tangkua le tanghra sianginn kai hram an thawk cang tiah kan theih. Tangkua le tanghra lawng kai a si rih i kannih number 1 sianginn ahcun tangkua hi minung 400 leng le tanghra hi minung 400 leng an si i an dihlak ah minung 800 hrawng an si. Sianginn kai ding hi phu hnih in kan ṭhen i phu khat hi zarhkhat chung an kai lai i zarhkhat an i din lai, zarhkhat dan in an kai lai. Cacawn ning hi nikhat ah caan nga in kan ṭhen. Saya sayamah te zong an kan bawmh chap. Cun cunglei nih siangngakchia minung pakhat ah mask pahnih cio le hmaihuh pakhat cio an kan pek. Siangngakchia zong kanmah sianginn he aa naihniam deuhmi cu kan cohlan ko hna. Tahchunhnak ah, tangriat number one ah a kai i tangkua a dang sianginn ah a kaimi ti bantuk zong kan cohlan ko hna. Khatte lei in a rami siangngakchia cohlan le cohlan lo ding kong zong hi sianginn komh in zoh a si. Tahchunhnak ah, Buanlung, Zaṭhal le Dongva ti bantuk khua i tangriat a hongmi khi kanmah sianginn ah an ra. Atu bantuk COVID-19 zawtnak kan dohnak ahhin nulepa zong nih biatak tein kan bawm ve u tiah Hakha Basic Education High School Number 1 sianginn Sayaci Biak Cung nih The Hakha Post ah a chim. Hakha Number 1 sianginn hi tangkua caah khan 20 le tanghra caah khan 24 an timh i a dihlak ah khan 44 a si tiah kan theih. Atu bantuk sianginn hon ṭhannak ding ah siangngakchia sianginn an luh hlan kutka in volunteer hna nih cheknak an tuah hna. Sianginn kutka in saya sayamah te nih peruk hlat in kal ding, ngandamnak le zaanglek zung phungser ning in siseh, Chin ramkulh cozah nih a thanh ning in siseh, taklinh tah, kutṭawl, makhuh le hmaihuh ti bantuk kha ṭha tein an chimh hna i an zohfel hna tiah kan theih. Rakhine ramkulh An khuachung ah ralzaam dirhmun in a ummi Chinmi caah facang tun zakhat an phawtzamh. Myanmar ralkap le AA hriamtlai kahdohnak ruangah Rakhine ramkulh An khuachung ah ralzaam dirhmun in a ummi Chinmi hna caah RRCCI nih facang tun zakhat bawmhnak a kuat i an phawtzamh tiah kan theih. An khua ah aa dor i IDPS camp lengah mah tein khua a sami hna caah RRCCI ah bawmhnak an pekmi cu RRCCI nih kan tawlrel i facang tun zakhat cu July thla ni 20 ah Chin University student in Rakhine le an khua hrambunh Chin zatlang zohkhenhtu phu hna hruainak in CSO hna he an phawtzamh hna tiah RRCCI chairman Salai Isaac Khen nih a chim. Rakhine ramkulh chung An peng khuate Chinmi umnak khua hna cu ral ruangah pehtlaihnak lam phihkhar an si i eidin lei ah an har taktak. A si khawh sung in bawmhnak pek zong kan i tim tiah RRCCI ṭuanvo ngeitu upa hna le Chin ramkulh Sipin le Electric Minister Pu Su Ṭhan nih Dhaka Post ah a chim lengmang. An khua ah ralzaam dornak camp pahnih a um i aa dormi minung 1538 an si. A leng ah minung 3000 hrawng, minung 1960 cu cazin lak an si cang an um tiah kan theih. Thawhni kum 20 July thla ni 16 ah Rakhine ramkulh An peng ralzaam kong ah RRCCI le ṭuanvo ngeitu hna nih cozah sin ah thil phun ruk bawmhnak an halmi cu cozah lei nih tuahpiak ding in bia an kam hna tiah kan theih. General Min Aung Hlaing nih AA do an duh ahcun CNF CNA bawmhnak ka pek lai timi hi kanmah hmanh nih kan thei lo tiah Dr. Sui Khar nih a chim. Social media pakhat nih thonghnih kum 20 July thla ni 19 ah thawngpang pakhat a ṭialmi ah CNF CNA nih AA hriamtlai do an duh ahcun hriamnam siseh a herhmi tangka tiang in ka bawmh hna lai tiah an ṭialmi cu CNF upa Dr. Sui Khar nih kanmah hmanh nih kan thei lo tiah The Hakha Post ah a chim. An ṭial ning ah July thla ni 19 Martyrs Day ah Senior General Min Aung Hlaing cu media pakhat nih bia an hal i atu bantuk in a chimnak kong kha an langhter. CNF CNA nih AA hriamtlai Palawa in chuah ding nawl a chuahmi kong ah an hal i a lehnak a si tiah an langhter. General Min Aung Hlaing nih cozah ralkap lei in CNF CNA kong ah chim ding a um lonak, bochanmi an sinak, AA doh an duh ahcun full support timi a herhmi tangka siseh hriamnam tiang ka bawmh lai tiah a chimmi an langhter. Zeihmanh kan thei lo General Min Aung Hlaing hi July thla ni 19 ah bia a chim maw chim lo zong kan hngal lo. A tawinak cun hi thawng hi zeihmanh kan thei lo tiah Dr. Sui Khar nih The Hakha Post ah a chim. Chinmi hi social media ah kan thangcho ngai i media zakhat lengkai kan dir cang. Thawngpang diklo a aupi mi in tangka kawlnak tiang a hmangmi an um bantukin CNF CNA thawngpang a lengmi zong a fiang thiamthiam lo tiah kan theih. AA le Myanmar ralkap kahdohnak ruangah rian kan ṭuannak ah an kan hnurhter ngai tiah Chief Minister Salai Lian Luai nih a chim. AA le Myanmar ralkap kahdohnak ruangah hin rian kan ṭuannak lei ah kan duhning in ṭuan kho loin a kan hnurhter ngai tiah CM Salai Lian Luai sin in July thla 21 ah kan theih. Chin ramkulh Chief Minister Salai Lian Luai nih AA le Myanmar ram kahdohnak ruangah hin rian kan ṭuannak ah a kan hnurhter ngai. A bik in Palawa le Kaladan simanking ah India ram le Myanmar ram i hawikomhnak hlei tuah ding a um. Situai in Palawa ah tan 300 a phor kho dingmi tilawng pawl kal khawh ding in tiva a kan kauhter i tilawng dinhnak Palawa ah kan tuah. Hi tilawng kalnak kan tuahmi hi cu kan lim dih cang. Atu Situai in Palawa khua hi tilawng tan 300 a phor khomi tilawng duh chung in a kal kho cang. Kaladan tiva hlei ah Japan design bantuk in kan tuahmi zong kan dih dih cang hna. Palawa in Zoliampui timi India ram ah motor lam kap hnih kalnak kan tuah. Hi motor lam kan tuahmi zong hi nikum ah dih dih ding kan si cang nain AA le cozah ralkap kahdohnak ruangah kan rian zong kan ṭuan kho ti lo. Kan duh tluk in kan ṭuan kho lo i a poi ngai. A hnu zong ahhin lim khawh kan i zuam rih ko lai tiah The Hakha Post ah a chim. Hi kan rian hi dih kho usilaw vawleicung ram dihlak Tuluk, Japan, Singapore ram le vawleicung ram dihlak zong nih tilawng in duhchung thilri a phan kho cang lai. Thilri pawl zong Situai ah an thlak lai i tilawng a fami in Palawa ah, Palawa in Mizoram, Mizoram in India ram dihlak ah kan kuat khawh dih cang lai. India ram thilri zong ah Myanmar ram ah kuat khawh dih kan duh. Laitlang dihlak i thil a chuakmi tawlreba, rua thingkung le thingthei a chuakmi paoh zalong tein vawleicung dihlak ah kan kuat khawh dih cang lai. Hi rian pawl hi kanmah nih kan tlaih chungah lim kan duh. Mizapi an chawkawlnak zongah tam tuk bawmtu thil a si lai caah Laimi dihlak nih rian tampi kan ṭuan a hau tiah Chin ramkulh Chief Minister nih a chimchap. Rian kan ṭuan a hau kan ti tikah Myanmar ram he investment tuah ding in India ram cozah he biarenh kan tuah cang. Kan simanking hi kan lim ahcun India thilri zong Tuluk ah kan kuat khawh, Myanmar ram dihlak ah kan kuat khawh dih cang hna lai tiah CM Salai Lian Luai nih a chimchap. COVID-19 i runvennak ding caah zeitindah mask ningcang tein kan i ṭet lai timi kha kan rak langhter lai. A bik ah mask kan i ṭet hlan ah hin in kan kut thiang tein kan i ṭawl lai. Kan i ṭawl dih in mask kha a hri tein kan tlaih lai i a color ai theih deuhnak kha a lenglei ah kan chiah lai. Cun ka hahnak kha a cunglei kan chiah lai i Cun ka zawn khan ka zawn te kha kut in tongh lo ding si lai. Cun kan i phoih tikah khan ka zawn hri te lawng khan kan tongh lai i hmunthur pung ah khan kan hlonh lai. E mask kan i ṭet dih in khan kan kut kha thiang te kan i ṭawl ṭhan lai. အားလုံးပဲမင်္ဂလာပါ။ ကျွန်တော်ကတော့ဒီ Live Live ရန်ပုံငွေကနေထောက်ပံ့ပြီးတော့အဒန်ရိပ်မြုံမတန်ဆွမ်းကလေးများပြုစုရိပ်မြုံကနေအကောင့်ထဲပေါ်တဲ့ Nothing About Us Without All of Us Promoting Disability Inclusive Chin Society for Sustainable Development လို့ခေါ်တဲ့ဒီစီမံကိန်းမှာကျွန်တော်က MEAL Officer အနေနဲ့ကျွန်တော်တာဝန်ထမ်းဆောင်နေပါတယ်။ခုဒီစီမံကိန်းမှာကျွန်တော်တို့ဒီမတန်ဆွမ်းသူတွေအတွက်ဆိုပြီးတော့ကျွန်တော်တို့မတန်ဆွမ်းမှုအသိပညာတွေဝင်မျှတယ်။ပြီးတော့ကျွန်တော်တို့ဒီမတန်ဆွမ်းသူတွေကိုအဖွဲ့တွေဖွဲ့ပြီးတော့မှသူတို့ကို capacity building တွေကျွန်တော်တို့ပေးတယ်ပြီးတော့တတိယမှာကျွန်တော်တို့ဒီအသက်မွေးဝမ်းကျောင်းပညာတွေကိုမတန်ဆွမ်းသူတွေသူတွေတက်နိုင်အောင်ချစ်ဆက်ဆောင်ရွက်ပေးတာတွေနဲ့တင်တန်းပေးတာတွေကျွန်တော်တို့လုပ်တယ်ပြီးတော့ကကျွန်တော်တို့ဒီအသက်မွေးကျောင်းလုပ်ကိုင်နိုင်အောင်လုတ်ကင်နိုင်ရတဲ့အတွက်ကျွန်တော်တို့ရန်ပုံငွေကိုလည်းထောက်ပံ့ပေးဖို့ကျွန်တော်တို့အစီအစဉ်ရှိပါတယ်ဒီကျွန်တော်တို့ဒီချင်းပြည်နယ်မှာပေါ့နော်ဒီမတန်ဆွမ်းသူတွေဟာဒီ2014ရဲ့အာမှာကောက်တဲ့ဒီတခုံစရင်ရ ဒီ3000ကျော်ကျော်မတန်စွမ်းရှိပါတယ်။ဒါကျွန်တော်တို့ချင်းပြည်နယ်ကတော့ဒုတိယပြည်နယ်နဲ့တိုင်းမှာဒုတိယအများဆုံးပြည်နယ်မတန်ဆွမ်းမှုအများဆုံးပြည်နယ်ဖြစ်ပါတယ်။ကျွန်တော်တို့ဒီချင်းပြည်နယ်မှာရှိတဲ့မတန်ဆွမ်းသူတွေနဲ့အပေါ်ယံကျွန်တော်တို့ကြည့်လို့ရှိရင်ချင်းပြည်နယ်ဟာခရစ်ယာန်ဘာသာဖြစ်ပြီးတော့ဒီခွဲခြားဆက်ဆံမှုမရှိဘူးလို့ကျွန်တော်တို့ထင်ရပါမယ်။ဒါပေမဲ့ကျွန်တော်တို့ရဲ့တကယ်တမ်းကြည့်လိုက်လို့ရှိရင်ကျွန်တော်တို့စီမံကိန်းလုပ်ဆောင်ပြတဲ့အချိန်မှာသူအဲကျွန်တော်တို့ဒီချင်းပြည်နယ်မှာတကယ်တမ်းအဖြစ်မတန်ဆွမ်းသူတွေကိုခွဲခြားဆက်ဆံမှုတွေရှိတယ်ဆိုတာကျွန်တော်တို့သိရှိရပါတယ်။အဲ့ဒါခွဲခြားဆက်ဆံမှုလို့ကျွန်တော်တို့ပြောတဲ့အချိန်မှာအဓိကအဖြစ်တော့ကျွန်တော်တို့ချင်းလူမျိုးတွေအတိုင်းဝင်းအနေနဲ့မတန်ဆွမ်းသူတွေကိုအခွင့်အရေးမပေးတာကလည်းကျွန်တော်တို့ကခွဲခြားဆက်ဆံမှုတစ်ခုပါပဲ။ပြီးတော့ကျွန်တော်တို့ဒီချင်းလူမျိုးရေးတွေရဲ့အတွင်းမှာတော့ဒီအားလုံးပေါ့မြန်မာနိုင်ငံမှာလည်းဒီတိုင်းပဲဖြစ်မှာပဲလို့ကျွန်တော်ထင်တယ်ဆိုတော့အားလုံးရဲ့အတွင်းမှာမတန်ဆွမ်းသူတွေကတော့ဒီသူတို့မလုံနိုင်ပါဘူးသူတို့အာဒါမပြောနိုင်ပါဘူးသူတို့တွေဒါကိုမလုံနိုင်ပါဘူးဆိုပြီးတော့အထင်မြင်သဘောထားတဲတင်မှုတွေကိုကျွန်တော်တို့ဒါရှိကျွန်တော်တို့ရဲ့စိတ်ထဲမှာရှိမယ်ဆိုတော့ဒါကခွဲခြားဆက်ဆံမှုတစ်မျိုးပဲရှိတယ်အများအဖြစ်ကျွန်တော်တို့ရွယ်ရစင်းတဲ့ချိန်မှာကျွန်တော်တို့ဒီစီမံကိန်းစဝင်တဲ့ချိန်မှာအဲ့လိုမျိုးသဘောထားတွေကိုကျွန်တော်တို့တွေ့ရပါတယ်ဒါကြောင့်ကျွန်တော်တို့ဒီမတန်ဆွမ်းသူတွေတို့ကမလုံနိုင်ပါဘူးဆိုပြီးတော့ကျွန်တော်တို့ခွဲခြားဆက်ဆံမှုတွေဒီချင်းပြည်နယ်မှာကြကြပြန့်ပြန့်ရှိပါတယ်ဒုတိယကတော့ပေါ့နော်ကျွန်တော်တို့မတန်ဆွမ်းသူတွေကိုအဲဒီအခွင့်အရေးမပေးတာဟာလေသူတို့ကိုခွဲခြားဆက်ဆံတာပဲဖြစ်တယ်ဒီမတန်ဆွမ်းသူတွေအတွက်ဒီတတိယကတော့မတန်ဆွမ်းသူတွေကိုဒီအကျုံးဝင်ခွင့်မပေးတာကလည်းအကျုံးဝင်မစင်စားပေးတာကလည်းမတန်ဆွမ်းသူတွေကိုခွဲခြားဆက်ဆံတာပဲဖြစ်တယ်ကျွန်တော်တို့ခုဒီကျွန်တော်တို့ project စီမံကိန်းစဝင်တဲ့ချိန်မှာ CSO တွေပဲဖြစ်ဖြစ် NGO တွေပဲဖြစ်ဖြစ်ပေါ့နော်ဒီအစိုးရဖက်ကနေပဲဖြစ်ဖြစ်မတန်ဆွမ်းသူတွေကိုသူတို့ရဲ့စီမံကိန်းတိုင်းမှာစီမံချက်တိုင်းမှာလုပ်ငန်းစဉ်တိုင်းမှာထည့်သွင်းမမထည့်ဗာလဲထည့်သွင်းစဉ်းစားဖို့အရန်အတွက်အရန်အားနေနေပါတယ်အခုအချိန်မှာလည်းအရန်အရန်အားနေနေသေးပါတယ်ဒါကြောင့်ဒီချင်းပြည်နယ်မှာမတန်ဆွမ်းသူတွေဟာအမေရိကန်ခွဲခြားဆက်ဆံခံရပြီးတော့သူတို့ကနောက်ကျဒီဗာလဲဒီဖွံ့ဖြိုးတိုးတက်တဲ့ဒီစီမံကိန်းထဲမှာနောက်ကျခြံရစ်ကြံရစ်နေပါတယ်ဆိုတော့ကျွန်တော်တို့ဒီစီမံကိန်းကနေမတန်ဆွမ်းသူတွေကိုအဲ့လိုမျိုးဗာလဲခွဲခြားဆက်ဆံမှုခံရတဲ့မတန်ဆွမ်းသူတွေကိုကျွန်တော်တို့ကအဲသူတို့ရဲ့မိသားစုတွေကိုအိန္ဒိယရောက်သွားလေပြီးတော့သူတို့တွေနဲ့စကားပြောတယ်သူတို့မိဘမိသားစုတွေနဲ့စကားပြောတယ်အဲ့အချိန်မှာကျွန်တော်တို့တွေးရှိခဲ့တဲ့အကြောင်းအရာနှစ်ခုလေးကိုကျွန်တော်ဝေမျှချင်ပါတယ်ဒီမင်းတပ်မှာကကျွန်တော်တို့တစ်ခုတွေးရှိတာကပါလေဆိုတော့ဒီမတန်ဆွမ်းသူတယောက်ကသူကဒီဗာလဲ18နှစ်ကျော်ပြီပြီပေါ့နော်အသက်20နဲ့25လောက်ကြာမှရှိတယ်သူကဗာလဲဆိုတော့ဒီသူကခရီးလည်းမတော်ဘူးသူကဒီရွာထဲမှာပဲအများရနေတယ်သူ့မိဘကိုကျွန်တော်တို့ကတော့ပြီးတော့ကျွန်တော်တို့သူ့မိဘတွေနဲ့စကားပြောတဲ့အချိန်မှာသူကမှတ်ပုံတင်ရှိပြီလားပေါ့နော်ဒါကတော့နိုင်ငံသားတိုင်းရှိရမယ်မှတ်ပုံတင်ပေါ့နော်ဆိုတော့အဲ့တော့မှတ်ပုံတင်ရှိရရှိရှိရှိပြီလားလို့မေးတဲ့အချိန်မှာသူကသူ့သူ့အဖေကဘယ်လိုပြန်ပြောတာလဲဆိုတော့မှတ်ပုံတင်ရှိဖို့ကမလိုဘူးလေသူကမတန်ဆွမ်းသူဖြစ်တော့ဒီရွာကိုလည်းထွက်မှာမဟုတ်ဘူးဒီကလည်းထွက်မှာမဟုတ်ဘူးသူကဘယ်မှလည်းတွန်းနိုင်မှာမဟုတ်ဘူးဆိုပြီးတော့သူကပြန်ပြောလိုက်တယ်ဒါကိုကြည့်ချင်းအဖြစ်ကျွန်တော်တို့မိသားစုမှာလည်းခွဲခြားဆက်ဆံမှုတွေရှိတယ်ဆိုတာကိုကျွန်တော်တို့သိနိုင်တယ်ပေါ့နော်ဒုတိယကတော့ဥပမာအနေနဲ့ဒီဖလမ်းမှာပေါ့နော်ကျွန်တော်တို့ရွာတရွာမှာကျွန်တော်တို့သွားတဲ့ချိန်မှာဒီကလေးလေးတယောက်ရှိတယ်ပေါ့နော်အဲ့ဒီကလေးလေးတယောက်ကသူ့မိဘတွေကနေအာသူတို့မှာငယ်ကိုမောင်နှမနှစ်ယောက်ရှိတယ်သူမိဘတွေကနေတယောက်ကိုတော့ဒီအကြောင်းတက်ခိုင်းပြီးတော့ဟိုကြံတယောက်ကိုတော့ဒီမတန်ဆွဖြစ်တဲ့တယောက်ကိုတော့သူတို့မတက်ခိုင်းဘူးဘာဖြစ်လို့မတက်ခိုင်းတာလဲတော့မဲတို့ချင်းတော့ဒါသူကဟိုဗာလဲကြောင်းတက်နိုင်မှာမဟုတ်ဘူးစာလေးတင်နိုင်မှာမဟုတ်ဘူးဆိုပြီးတော့သူမိဘတွေကနေဒီအပြုတ်သဘောဆောင်တဲ့စိတ်ထားမဟုတ်ဘဲနဲ့ပေါ့နော်ဒီအနှုတ်လက္ခဏာဆောင်တဲ့စိတ်ထားနဲ့သူတို့ကပြောတယ်ပေါ့နော်အဲ့လိုပြောတဲ့အချိန်မှာကျွန်တော်တို့အိမ်မှာတွားပြီးတော့ American သူတို့ကို awareness တွေပေးတယ်ဒီမတန်ဆွမ်းမှုအမြင်တစ်ကြောင်းတွေပြောတယ်အဲ့လိုမျိုးပေးတဲ့အချိန်မှာသူ့မိဘတွေကဟာသူလည်းလုံနိုင်မှာပါဆိုပြီးတော့သူတို့ကကြောင်းကိုပြန်ထားတယ်အဲ့ဒီမတိုင်ခင်မှာသူကိုသူ့အဖိုးပြောတာကတော့ဒီ သူကူမိတ်ဆွေတွေကလည်းသူ့သူငယ်ချင်းသူ့ရွယ်တူသူငယ်ချင်းတွေကလည်းမခင်ချင်ဘူးသူတယောက်တွဲကိုပဲထားတယ်ပေါ့နော်ပြီးတော့သူကသူမိဘတွေကလည်းဒီငင်းငင်းပတ်ပတ်ထားတယ်ပေါ့နော်ကျောင်းလေးမတက်ခိုင်းဘူးဆိုတော့သူကရှောက်နေတယ်အဲ့လိုမျိုးရွာထဲမှာသူကြိုက်တဲ့နေရာမှာသွားတယ်ပေါ့နော်ဒီပြီးတော့သူ့ကိုသူ့မိဘတွေကနေစကားပြောလို့ရှိရင်လည်းသူကနားမထောင်ဘူးနားမလည်ချင်တယ်လို့လို့အဲ့လိုမျိုးနေတယ်ပေါ့နော်နောက်ပိုင်းမှာသူ့ကိုကြောင်းထားပြီးတဲ့နောက်ပိုင်းမှာဘာတွေပြောင်းလဲသွားတာလဲဆိုတော့ဒီအဲ့ဒီကလေးလေးကသူ့ကိုမူချောင်းစားပြီးတော့ထားတဲ့ချိန်မှာကလေးလေးကအရန်ကိုပြောင်းလဲသွားတယ်ပေါ့နော်သူ့အဖူးကိုယ်တိုင်ပြောတာကတော့ကျွန်တော်ရဲ့မဲကတော့ဒီအရန်ကိုပြောင်းလဲသွားတယ်ပေါ့နော်အရင်ကဆိုတော့ဒီမိဘစကားတွေကိုလည်းတခါမှနားမထောင်ဘူးဘူးဒါပေမဲ့ခုတော့နားထောင်လာပြီပေါ့နော်သူ့သူငယ်ချင်းတွေကလည်းသူ့ကိုအာဒီဘာလဲအရင်ခတ်ထက်ပူပြီးပေါင်းတင်လာကြတယ်လို့သူကအာကျွန်တော်တို့ကိုပြန်ပြီးတော့တက်တက်ခံပြောကြားသွားပါတယ်ဒါကိုကျွန်တော်တို့စီမံကိန်းရှိချေအပိတာကအကျိုးကျေးဇူးတွေဖြစ်တယ်ဆိုတော့ရွရရွထမ်းမှာလည်းဒီတိုင်းပဲကျွန်တော်တို့ဒီစီမံကိန်းရှိချေအပိဒီမတန်ဆွမ်းသူတွေအနေနဲ့ခွဲခြားဆက်ဆံမှုကနေဒီအကုန်လုံးတော့မဟုတ်ပေမဲ့ဒီခွဲခြားဆက်ဆံမှုကနေဟေလွတ်ခွင့်ရှိတယ်ဆိုတော့ကိုကျွန်တော်တို့သိလာရပါတယ်ပြီးတော့ကျွန်တော်တို့ဒီစီမံကိန်းမှာမတန်ဆွမ်းအိုးရဘယ်နှအိုးရဘယ်နှခုရှိလဲလို့ကျွန်တော်တို့ကဒီကျွန်တော်စီမံကိန်းက6မြို့နယ်မှာကျွန်တော်လုပ်လုပ်ပါတယ်ဒီ6မြို့နယ်ကဒီဟာခါထန်တလန်ဖလန်တီဒင်မင်းတနယ်မတူပီ6မြို့နယ်မှာဝင်ပါတယ်ဒီ6မြို့နယ်ကမှကျွန်တော်တို့ဒီရွာကိုရွေးပြီးတော့88ရွာကိုကျွန်တော်တို့ရွေးဖြစ်ပါတယ်အဲ့ဒီ88ရွာမှာကနိုင်အိုးစရင်ကောက်ယူချက်အရမတန်ဆွမ်းဗာလဲ2000ကျော်ကျော်ရှိပါတယ်ဒါပေမဲ့ကျွန်တော်တို့ဒီ awareness လုပ်ပေးတဲ့နောက်ပိုင်းမှာဒီ awareness မှာသူတို့ကိုယ်တိုင်ကျွန်တော်ကမတန်ဆွမ်းသူပါလို့သူတို့ကလည်းမှတ်ထိုးထားတဲ့သူတွေအကုန်လုံးစုစုပေါင်းက3000ကျော်ကျော်ရှိပါတယ်အာကျွန်တော်တို့အဖွဲ့အစည်းနဲ့နဲ့တော့ခုလောလောဆယ်မှာတော့အဲကျွန်တော်ပြောပြီးပြီဖြစ်တဲ့အတိုင်းကျွန်တော်တို့မတန်ဆွမ်းနဲ့ပတ်သက်တဲ့အမင်တစ်အကြောင်းတွေကိုကျွန်တော်တို့ဒီအတင်တန်းတွေပေးတယ်ပြီးတော့မှ IEC တွေနဲ့ဝင်မျှတယ်ပြီးတော့ကျွန်တော်တို့ဒီအာ IEC တွေကျွန်တော်တို့ဝင်မျှတယ်ပြီးတော့ကကျွန်တော်တို့ဒီစီစီစီမံကိန်းအနေနဲ့ပေါ့နော်ခိုနောက်ပတ်နောက်ဆုံးတော့ကျွန်တော်တို့ချင်းပြည်နယ်အစိုးရနဲ့ဒီ MP တွေနဲ့တူဒီအစီဗာလဲ workshop တကြိမ်ကျင်းပဖို့ရှိပါတယ်ပြီးတော့ကကျွန်တော်တို့ဒီ mainstreaming workshop ပေါ့နော်အဲ့ဒါတစ်ချိန်ပြန်လည်ပြီးတော့ကျင်းပဖို့ရှိပါတယ်ပြီးတော့ကကျွန်တော်တို့ဒီအာဒီစီမံကိန်းကိုကျွန်တော်တို့ကဒီမတန်ဆွမ်းသူတွေ SIG အဖွဲ့ဆိုပြီးတော့မတန်ဆွမ်းကိုအားကိုကိုအဖွဲ့ဆိုပြီးတော့ကျွန်တော်ဖွဲ့ပေးထားပါတယ်ခုလောလောဆယ်မှာကအဖွဲ့ဒီ62ဖွဲ့ရှိပါတယ်ကျွန်တော်တို့မြို့ပေါ်မှာလည်းရှိတယ်ဒီကျေးရွာတွေမှာလည်းရှိတယ်ပေါ့နော်ဒီ62ဖွဲ့ကိုကျွန်တော်တို့ကဒီစွမ်းဆောင်ရည်မြင့်တင်တန်းတွေတင်ပေးထားတယ်ပေါ့နော်ဒီတင်ပေးထားပြီးတော့ဒီ SIG လုတ်ကင်တဲ့မတန်ဆွမ်းသူတွေကတကယ့်ကိုရက်ရွာမှာသူတို့ကစပြီးတော့သူတို့သူတို့ဘာသာသူတို့ရက်ရွာရဲ့ဖွံ့ဖြိုးရေးလုပ်ငန်းမှာပါဝင်လာတဲ့အချိန်မှာရွာသူရွာသားတွေရဲ့အမြင်တွေဟာလည်းပြောင်းလဲသွားတယ်ဆိုတာကိုကျွန်တော်တို့ကသိရှိရပါတယ်တွေ့ရှိရပါတယ်ဆိုတော့ကျွန်တော်တို့ဒီအာအနေနဲ့ဒီစီမံကိန်းမှာကျွန်တော်တို့အသက်မွေးဝမ်းကျောင်းကိုကျွန်တော်တို့မတန်ဆွမ်းသူတွေအဲတက်နိုင်အောင်ဆိုပြီးတော့ဒီအစိုးရတွေနဲ့ဟိုပါအိမ်တွင်းမှုတွေနဲ့ရောပြီးတော့ရက်ကန်းတွေနဲ့ရောချိတ်ဆက်ဆောင်ရွက်ပေးထားတာရှိပါတယ်အဲကျွန်တော်တို့ဒီမင်းတပ်မှာနဲ့မတူပီနဲ့ဖလမ်းမှာအာနဲ့ဟာခါမှာအိမ်တွင်းမှုကြောင့်မှာမတန်ဆွမ်းသူတွေအသက်မွေးဝမ်းကျောင်းအစိုးရဒီဗာလဲကဖွင့်လှစ်ထားတဲ့တမွန်ကျောင်းတင်တန်းတွေမှာတက်ရောက်သူတွေရှိပါတယ်ဒါပေမဲ့အကုန်လုံးကတော့ပြီးနိုင်ပြီးအောင်ပြီးဆုံးအောင်တော့မတက်ရောက်နိုင်ပါဘူးလောလောဆယ်ခုလောလောဆယ်မှာပြီးဆုံးထားတဲ့တင်တန်းသူတင်တန်းသားအိုးရီမတန်ဆွမ်းအိုးရီကတော့ကျွန်တော်တို့၄အိုးရှိပါတယ်မင်းတပ်နဲ့မတူပီက2ယောက်စီဖြစ်ပါတယ်ကျွန်တော်တို့ဒီနောက်ပိုင်းမှာဒီအသက်မွန်ကျောင်းနဲ့ပတ်သက်လို့မတန်ဆွမ်းသူတွေလုတ်ကင်နိုင်အောင်ဒီရန်ပုံငွေတွေချပေးဖို့အစီအစဉ်ရှိပါတယ်ဒါကကျွန်တော်တို့ SIG တွေရဲ့အားပေး SIG တွေအားပေးကျွန်တော်တို့ကဒီရန်ပုံငွေကိုချပေးမှာဖြစ်ပါတယ်ဆိုတော့ကျွန်တော်တို့ဒီအာလူတွေရဲ့အမြင်ပြောင်းလဲနိုင်မလားလို့တချို့တွေကဟိုမဲတယ်ပေါ့နော်ဒီအဲ့လိုမျိုးမဲတဲ့ချိန်မှာဘာဘာတွေ့ရှိတော့ရလဲဆိုတော့ကျွန်တော်တို့ဒီအမြင်ပြောင်းလဲဖို့ကတော့ဒါမလွယ်ဘူးဘာဖြစ်လို့လဲဆိုတော့ချင်းပြည်နယ်ကဒီမတန်ဆွမ်းမှုနဲ့ပတ်သက်လို့ရှိရင်တော့အတိဖြစ်သေးတယ်ဆိုတာကိုကျွန်တော်တွေ့ရတယ်အဓိကပြအဲ့ဒီမှာကဒီ ဒီဟာခါမှာပေါ့နော်မတန်ဆွမ်းမို့အသိပညာအကြောင်းတွေကိုပြောတာက9နှစ်9နှစ်ကျော်ကျော်ရှိသွားပြီဒါပေမဲ့ဒီကျေးရွာမှာရှိတဲ့လူတွေကလည်းအမြင်တွေအများကြီးပြောင်းလဲဖို့လိုသေးတယ်ဆိုတာကိုကျွန်တော်တို့ကသိရှိရပါတယ်ပြီးတော့ကဒီအမြင်တစ်တွေပြောတဲ့အချိန်မှာတချို့ကတော့လက်မခံချင်ဘူးဘာဖြစ်လို့ဒါကြောင့်ကျွန်တော်တို့ဒီစီမံကိန်းမှာတချင်တင်တန်းပေးုံနဲ့လက်မခံဘူးဆိုတာကျွန်တော်တို့ကသိရှိလာတဲ့အတွက်ကြောင့်ကျွန်တော်တို့ကရွာတရွာမှာဆိုရင်တော့ရွာတိုင်းမှာကျွန်တော်တို့ကတချင်ထက်မကဒီမတန်ဆွမ်းမှုနဲ့ပတ်သက်တဲ့အာအမြင်တစ်အကြောင်းတွေကိုကျွန်တော်တို့ကတချင်ထက်ဘာလဲနှစ်ချိန်ထက်ပို့ပြီးတော့ကျွန်တော်တို့ကတင်တန်းတွေလုပ်ပြီးတော့ကျွန်တော်တို့ကပြောပါတယ်ပြီးတော့ကတကက်ဒီလူတွေရဲ့အမြင်ကိုပြောင်းလဲဖို့ရှင်တော့အချိန်ချင်းပြောမှရမယ်ဆိုတာကိုကျွန်တော်တို့လည်းသဘောပေါက်ပါတယ်ဒီ IEC အဖြစ်လည်းကျွန်တော်တို့ကဒီ IEC ဝယ်ချင်းအဖြစ်လည်းလူတွေစာဖတ်စာဖတ်ကြတဲ့အချိန်မှာအမြင်တစ်တွေရရှိနိုင်အောင်လို့ကျွန်တော်တို့ IEC တွေလည်းကျွန်တော်တို့ခိုလောလောဆယ်မှာထုတ်ဝေပြီးဖြစ်ပါတယ်ဆိုတော့ကျွန်တော်တို့ဒီဖလန်ဖလန်မှာဆိုရင်တော့ဖလန်ဘာသာနဲ့ထုတ်ဝေတယ်ဟာခါမှာဆိုရင်တော့ကျွန်တော်တို့ဟာခါဘာသာနဲ့ထုတ်ဝေထားပါတယ်တိတင်မှာဆိုရင်လည်းတိတင်လိုပဲကျွန်တော်ထုတ်ဝေထားပြီးတော့မတူပီနဲ့မင်းတပ်မှာကဘာသာစကားအခက်ခဲဒီ translator ပေါ့နော်ရရှိဖို့နည်းနည်းခက်လို့ကျွန်တော်တို့ဒီဗမာစကားနဲ့ပဲထုတ်ဝေဖို့အစီအစဉ်ရှိပါတယ်ဆိုကျွန်တော်တို့ဒီလူတွေရဲ့အမြင်ပြောင်းလဲသွားတဲ့နေရာမှာဒီမတန်ဆွမ်းသူတွေအဖွဲ့လို့ခေါ်တဲ့ဒီကိုအားကိုကိုအဖွဲ့ရဲ့အခန်းကဏ္ဍကလည်းအရန်ကိုအရေးကြီးပါတယ်။ဘာဖြစ်လို့လဲဆိုတော့ကျွန်တော်တို့အဲ့လိုမျိုးဖွဲ့ချင်းအဖြစ်မတန်ဆွမ်းသူတွေကသူတို့ရရွာထဲမှာစီးလုံးပြီးတော့အဲ့လိုမျိုးတဖွဲ့ထဲနေတဲ့ချိန်မှာသူတို့ကဘာဖြစ်သွားတာလဲဆိုတော့သူတို့ရရွာရဲ့ဖွံ့ဖြိုးရေးလုပ်ငန်းတွေကိုတာဝန်တွေထမ်းဆောင်ကြတယ်ဆိုတာကိုကျွန်တော်တို့အာတွေ့ရှိရပါတယ်ဥပမာကျွန်တော်တို့ထန်တန်းမှာဆိုတော့ထန်ဆောင်ကျေးရွာမှာဆိုတော့မတန်ဆွမ်းသူတွေကနေဒီရက်ရွာရဲ့လမ်းလမ်းမကြီးတစ်လျှောက်ပေါ့နော်လမ်းမကြီးတစ်လျှောက်မှာသူတို့ကအမိုက်တွေကောက်တယ်ဒီအမိုက်တွေကောက်ယုံတင်မကပဲနဲ့သူတို့ကအမိုက်ပုံးတွေကိုရက်ဒီဝါနဲ့ရက်လုပ်ပြီးတော့သူတို့ကထားပေးတယ်ဒီထားပေးပြီးတော့အဲ့လိုမျိုးသူတို့ကဒီရက်ရွရဲ့ဖွံ့ဖြိုးရေးလုပ်ငန်းတွေကိုလုပ်လာတဲ့အချိန်မှာရက်ရွကလည်းသူတို့ကမတန်ဆွမ်းသူတွေကိုအခွင့်အရေးတွေပေးလာတယ်မတန်ဆွမ်းသူတွေအတွက်ဒီအကျုံးဝင်စဉ်းစားပေးလာတယ်ခုဆိုတော့ဒီရရွကနေသူတို့အတွက်ဒီတင်းထန်တွေစိုက်နေအောင်ပန်းပင်တွေစိုက်နေအောင်ပေါ့နော်ရရွတာရအောင်ဆိုပြီးတော့သူတို့ဒီမတန်ဆွမ်းသူတွေလုတ်ကင်နိုင်အောင်လို့ပန်းချံနေရာတစ်ခုလေးကိုလည်းသူတို့ကဒီချပေးထားတာပဲဒါကဥပမာတစ်ခုပဲပေါ့နော်ဆိုတော့ဒီထန်တလမ်းမှာရှိတဲ့ SIG တွေအများအဆူအဖြစ်တော့ရက်ရွာဖွံ့ဖြိုးရေးလုပ်ငန်းမှာပါဝင်ကြပါတယ်ဒီတိုင်းပဲကျွန်တော်တို့ဖလားမြို့နယ်မှာပဲဖြစ်ဖြစ်တိတိမြို့နယ်မှာပဲဖြစ်ဖြစ်မင်းတပ်မတူပီမှာပဲဖြစ်ဖြစ်သူတို့တက်နိုင်တလောက်သူတို့ကအဲဒီရက်ရွာဖွံ့ဖြိုးရေးလုပ်ငန်းမှာပို့ပြီးတော့ပါဝင်လာပို့ပြီးတော့ပါဝင်လာခြင်းအဖြစ်ဒီလူတွေရဲ့အမြင်ဟာမတန်ဆွမ်းသူတွေမှာသူတို့မလုံနိုင်ဘူးသူတို့ကဒါကိုအာမလုံနိုင်ပါဘူးလုံနိုင်မှာမဟုတ်ဘူးဆိုတဲ့အတွင်းအမြင်တွေဟာပပျောက်သွားတယ်ဆိုတာကိုကျွန်တော်တို့တွေ့ရှိရပါတယ်။ဒါပေမဲ့အကုန်လုံးကတော့ပပျောက်ပပျောက်သွားတယ်လို့ကျွန်တော်တို့မဆိုလိုပါဘူး။ဒါပေမဲ့ဒီပပျောက်တော့အောင်လုပ်ဖို့ကကျွန်တော်တို့ဒီ NGO ပဲဖြစ်ဖြစ် CSO တွေပဲဖြစ်ဖြစ်လိုအသားအားလုံးရဲ့တာဝန်တွေဖြစ်တယ်။ဒီချင်းပြည်နယ်မှာရှိတဲ့အာ MP အမတ်တွေပဲဖြစ်ဖြစ်အစိုးရတွေပဲဖြစ်ဖြစ်အကုန်လုံးရဲ့တာဝန်တွေဖြစ်တယ်ဆိုတာကိုကျွန်တော်တို့ကျွန်တော်ကအာပြောချင်ပါတယ်ဒီလက်ရှိချင်းပြည်နယ်မှာမတန်ဆွမ်းသူတွေအတွက်ဒီချက်ချင်းလုပ်ပေးတဲ့အရာကဘာဖြစ်မလဲဆိုတော့ကျွန်တော်တို့ချင်းပြည်နယ်အစိုးရကနေပဲဖြစ်ဖြစ်ဒီလူမှုအထမ်းဦးစီးဌာနနေပဲဖြစ်ဖြစ်ပေါ့နော်ကျွန်တော်တို့ထွက်ရှိထားပြီးဖြစ်တဲ့2015ကထွက်ရှိထားပြီးဖြစ်တဲ့မတန်ဆွမ်းသူများ၏အခွင့်အရေးဥပဒေကိုအသက်ဝင်အောင်လုပ်ဖို့ကလိုပါတယ်ဒီတက်ဝင်အောင်လုပ်ဖို့အတွက်ဒီအစိုးရကနေပြီးတော့2019ခုနှစ်မှာဒီမတန်ဆွမ်းသူတွေနဲ့ပတ်သက်တဲ့နည်းဥပဒေကထွက်ရှိပြီးပြီဖြစ်တယ်ဒီနည်းဥပဒေကိုအသက်ရှင်အောင်ကျွန်တော်တို့ကအားလုံးပဲဝိုင်းဝန်းပြီးတော့လုဆောင်ဖို့ရန်အတွက်ကလိုပါတယ်ဒီနည်းဥပဒေကိုအသက်ရှင်မှဒါမတန်ဆွမ်းသူတွေဟာချင်းပြည်နယ်မှာဒီခွဲခြားဆက်ဆံမှုပပျောက်သွားမှာဖြစ်ပါတယ်ဒီနည်းပွဲတွေကိုကျွန်တော်တို့ပထမအဆုံးအဆင့်အနေနဲ့မလုပ်ဖို့လိုတယ်လို့ကျွန်တော်ထင်တာလဲဆိုတော့ဒီနည်းပဒေထဲမှာရှိတဲ့မတန်ဆွမ်းသူတွေကိုမှတ်ပုံတင်ရေးဟာအဓိက အခန်းကဏ္ဍကနေပါမယ်လို့ကျွန်တော်ထင်တယ်။ဘာဖြစ်လို့လဲဆိုတော့ဒီမတန်ဆွမ်းသူတွေကိုမှတ်ပုံတင်ပြီးတော့မှမတန်ဆွမ်းသူတွေချင်းပြည်နယ်မှာဘယ်လောက်ရှိတယ်ဆိုတာကိုအတိအကျဒီထွက်လာတော့မှကျွန်တော်တို့ဒီ new ဥပဒေထက်ဥပဒေထက်ကပါဝင်တဲ့အကျိုးအကျုံးဝင်ခန်းစားချက်တွေကိုကျွန်တော်တို့ကလုပ်ဆောင်နိုင်ရမှာဖြစ်တယ်။ဒီတိုင်းပဲ CSO တွေနဲ့ NGO တွေနဲ့တခြားအဖွဲ့အစည်းတွေဘာသာရေးအဖွဲ့အစည်းပဲဖြစ်ဖြစ်တခြားအဖွဲ့အစည်းတွေပဲဖြစ်ဖြစ်ကျွန်တော်တို့ကမတန်ဆွမ်းသူတွေကိုကျွန်တော်တို့ရဲ့စီမံကိန်းတိုင်းမှာပဲဖြစ်ဖြစ်ကျွန်တော်တို့ရဲ့လုပ်ငန်းစဉ်တိုင်းမှာပဲဖြစ်ဖြစ်အကျုံးဝင်ထည့်သွင်းဖို့အရာအတွက်အချိန်တန်နေပြီဆိုတာပြောချင်နဲ့ကျွန်တော်ဒီကုန်းချုပ်ချင်ပါတယ်အားလုံးကိုကျေးဇူးတင်ပါတယ်။ Cun a si khawh chung tein inn chungah um ding, a leng kan chuah tik zongah mask i ṭet ding, mibu hrial ding, cun pakhat le pakhat kan i chawnhbiak tik zongah kut tlaih lo ding, cun thil kan cawk tik zongah khan peruk hlat in um ding, a leng in kan rak ṭin tik zongah kan kut thiang tein i ṭawl ṭhan ding. Tutan Hakha Net kan thawngchimnak cu hi vial in kan ngol rih lai. A zohtu le a ngaitu nan dihlak cungah kan i lawm. Ni hlawn sung ka si. Kan Lairam fing le tlang par vialte ngaihchim lo zan mang tiang kai semnak sunghno ka nu run inn te kha hmun ko cheu lai khuazung.